ଜିଲ୍ଲା ହେମଗିରି ବ୍ଲକ କନକତୁରା ପଞ୍ଚାୟତ ଚୁରାବାହାଲ ଗାଁ। ଗାଁର ମହାଦେବପଡ଼ା ବସ୍ତି ଠାନେ ତିଆରି ଚାଲିଛେ କମ୍ୟୁନିଟି ସେଣ୍ଟର। ଘର୍ ତିଆରି ଲାଗି ଦରକାରୀ ହିସାବେ ବାଏଲ୍, ଗେଣ୍ଠି, ଇଟା, ପଥର, ସିମେଣ୍ଟ ସାଙ୍ଗେ ସବୁ ଦରକାରୀ ସାମାନ ଠୋଲ କରି ଗଦା ହେଇଛେ। ପାଖେ ଆମ ଓଡ଼ିଶା, ନବୀନ ଓଡ଼ିଶାର ବୋର୍ଡ ମାରିକରି ସବୁ ହିସାବ କିତାବ ଦିଆ ହେଇଛେ। ନିହି କାମ ସରିକରି କଲମମାନଙ୍କର ଛଡ଼ ବନ୍ଧା କାମ ସରି ଯାଇଛେ। ଘର୍ ଚାରିଫାଲର କାନ୍ଥିମାନେ ଅଣ୍ଟେ ଅଣ୍ଟେ ଡେଙ୍ଗେ ଠିଆ ବି ହେଇ ସାରଲାନ। ଆମ ଓଡ଼ିଶା, ନବୀନ ଓଡ଼ିଶା ଯୋଜନାର ଉଧେ କନକତୁରା ପଞ୍ଚାୟତକେ ଯେନ୍ 50 ଲାଖ ଟଙ୍କାର ଅନୁଦାନ ଆସିଛେ, ସେ ଭିତରେ ଚୁରାବାହାଲ ମହାଦେବପଡ଼ା କମ୍ୟୁନିଟି ଘର୍ ଲାଗି ମିଲିଛେ 6,50,000 ଟଙ୍କାର ଅନୁଦାନ। ଘର୍ ଲୁକଙ୍କ ଲାଗି ବନେ ଦରକାର ହେଉଥିବା ଲାଗି ବନେ ଭରଦର ଚାଲିଛେ କାମ। ଆମର୍ ଗୋଷ୍ଠୀ କେନ୍ଦ୍ର ନେ କ୍ଲବଟେ ଦେଇଛେ ହମକେ, ମାନେ ଆମେ ସଭିଆଗରା ସମସ୍ତେ ମାନେ ମିଲିମିଶିକିରି ସେଟା ଖୁସିରେ ବନଉଛୁଁ। ଆଉ କାଁ କହେସନ୍ ଯେ ଆମେ ସମସ୍ତେ ସେଠିକେ ଆମର୍ ବ୍ୟବହାର କରବାର୍ ଲାଗି ଜିନିଷ୍ ସେଟା ମାନେ ତିଆର୍ ହଉଛେ। ମାନେ ଯେନ୍ 6 ଲାଖ ଟଙ୍କା ଦେଇଛେ, ସେଥି ବନେଇଛୁଁ ତ ଆମେ ବହୁତ ଉନ୍ନତି କରିଛୁଁ କହିକିରି ଭାବୁଛୁଁ। ନାଇଁ, ବହୁତ ଖୁସି ଅଛୁଁ। ମହାଦେବପଡ଼ା ଠାନେ ଆଗରୁ ଯେନ୍ ଗୁଟେ ଘର୍ ଅଛେ, ଘର୍ ଛୋଟ୍ ହେଉଥିବା ଲାଗି ଲୋକଙ୍କୁ ବନେ ଅସୁବିଧା ହେଉଥିଲା। କେନ୍ସି ବସା ଉଠା, ବିହା ବଡୁ, ମଲା ମିର୍କିଟିଆ, ସାମାଜିକ କାମ କବାଟେ ପଡ଼ଲେ ଲୋକଙ୍କୁ ବନେ ଗୁଲଗୁଲା ହେବାକେ ପଡୁଥିଲା। ଘର୍ ଅଭାବ ପଡୁଥିବା ଲାଗି ଲୁକେ ବନେ ହଇରାଣ ହେଉଥିଲେ। ଗୁଟେ ଘର୍ ଥାଇକରି ଆର୍ ଗୁଟେ ଘର୍ ତିଆରି ଲାଗି ସରକାର ଅନୁଦାନ ଦେଇଥିବା ଲାଗି ଗାଁର ଲୋକ୍ ବଡ଼ା ଖୁସ୍। ବନେ ଜଲଦି ଘର୍ ବନା କାମ ସରିଗଲେ ଦରକାରୀ ବେଲକେ ଘର୍ ବ୍ୟବହାର କରିପାରମୁ ବୋଲି ଲୁକେ କରିଛନ୍ ଆସ୍। ଗାଁକେ ଅନୁଦାନ ଦେଇଥିବା ଲାଗି ଲୁକେ ମୁଖ୍ୟମନ୍ତ୍ରୀଙ୍କୁ ଧନ୍ୟବାଦ ଦେଇଛନ୍। ଆମର ନବୀନ ଓଡ଼ିଶା ଯେନ୍, ନବୀନ ଓଡ଼ିଶାରୁ ଯେନ୍ ଘରଟା ମିଲିଛେ 6.5 ଲାଖ ଟଙ୍କାର, ଆମର ଇନେ ସମସ୍ତେ ବୈଠକରେ ଇଏ କରିପାରିବେ, ବିହା ବରଣ ଯାହା ଅଛି ସବୁ ଇନେ ସମସ୍ତଙ୍କୁ ସୁବିଧାରେ ମିଲବା। ଆଉ ଆମେ ନବୀନ ଓଡ଼ିଶାରୁ ଆମେ ବହୁତ ଧନ୍ୟବାଦ ଆମର ଓଡ଼ିଶା ସରକାରକେ, ନବୀନ ସରକାରକେ। ଆମେ ବହୁତ ଖୁସି ଅଛୁଁ। ମହିଳା ମାନେ ବି ବହୁତ ଖୁସି ଅଛନ୍ ଇନେ। ଆଗେ ବସବାର୍କେ ଜାଗା ନି ହଉଥେ, କାହାର ପିଣ୍ଡାରେ, କାହାର ଇଏରେ ଆମେ ବସବାର୍କେ ପାଉଥିନୁ। ଯେହେତୁ ଆମେ ନବୀନ ଓଡ଼ିଶା ଦିନୁ ଆମେ ଗୁଟେ ଘରଟେ ମିଲିଛେ, ବସବାର୍କେ ଆମେ ବହୁତ ଉପକୃତ ହେଇଛୁଁ। ବୈଠକି ଘରଟେ ଏଠି ମିଲିଛେ ଆମର, ଯେନ୍ଟା କି ନି ଥାଇ ବସବାର୍ କାଞ୍ଜେ ଛୋଟେ ଘରଟେ ଥିଲା ଏଇନା, ସେଟା ଏଖେନ୍ ଟିକେ ମାନେ 30 ଫୁଟ ବା ଆମର 15 ଫୁଟର ଗୁଟେ ଘରଟେ ବନୁଛେ। ସେଟା ନବୀନ ପଟ୍ଟନାୟକ ଥ୍ରୋରୁ ଇଏ ହଉଛେ, 6,50,000 ଟଙ୍କାର ଅନୁଦାନ ଦେଇଛନ୍। ଆମର ଭାଗବତ କୀର୍ତ୍ତନ ବି ହେଇପାରବା, ପାଞ୍ଚ ଲୋକ ବସି ପାରବେ, ମହିଳା ମଣ୍ଡଳ ମାନେ ଅଛନ୍, ସେମାନେ ବି ବସିକିରା କିଛି ତାଙ୍କର ଆଲୋଚନା କରିପାରବେ। ଏଠାନେ ସବୁ ସୁବିଧାର କି ଗୋଟେ ମାନେ ତାର ଭାଉଁରେ ବସବାର୍ ଲାଗି ବି ପେଣ୍ଡାଲ ବନବା। ଇତାର ଆଗରୁ ଇହାଁ ବସୁଥିଲୁ, ଯେନ୍ଟା କି ଖୋଲା ଗଛ ତଲେ ବି ବସୁଥିଲୁ, କି ଘର ଗୁଟେ ବନିଛେ ଗୋଷ୍ଠୀ କେନ୍ଦ୍ର ଯେ ସେତିକେ ଛୋଟିଆଟେ ହେଇଯାଉଥିଲା। କେନେ ବାଜନା ଗାଜନା କରମୁ, କୀର୍ତ୍ତନ ଭାଗବତ କରମୁ କଲେ ବି ନି ହଉଥାଏ, କି ମିଟିଂଟେ କରଲେ କମ ସେ କମ 15-20 ଜଣ ଅଧିକା ବସି ନି ହଉଥାଏ। ଏଥି ଯେହେତୁ ଏଖେନ୍ 50 ଜଣ ବି ବସି ପାରବେ। ରାଇଜେ ଯୋଜନା ପରେ ଯୋଜନା କରୁଛନ୍ ରାଜ୍ୟ ସରକାର। ଇସବୁ ଯୋଜନାମାନଙ୍କର ଭିତରେ ଗୁଟେ ଯୁଗାନ୍ତକାରୀ ଯୋଜନା ହେଲା ଆମ ଓଡ଼ିଶା, ନବୀନ ଓଡ଼ିଶା। ଇଥିର୍ ଉଧେ ଫି ପଞ୍ଚାୟତମାନକୁ ମିଲୁଥିବା 50 ଲାଖ ଟଙ୍କା ଅନୁଦାନରେ ଗାଁମାନଙ୍କର ସ୍କୁଲ, କଲେଜ, ରୋଡ, ରାସ୍ତା ସାଙ୍ଗେ ଯେନ୍ ଯେନ୍ଟା କାମ ଦରକାର ହେଉଛେ, ସେନେ ଇସବୁ ପଇସା ଖର୍ଚ୍ଚା ହେଉଛେ। ସୁନ୍ଦରଗଡ଼ନୁ ଦେଖୁଥିଲେ ଶିବାନୀ ଦେଇଙ୍କ ରିପୋର୍ଟ।